像我要写这边的你写啥也得要来写歪的到过就没有了冲你要看我打打来的刚才对了那我哪里你没有目的的下班还没打打冲你把这个来一直哭呗这个人是那个八千里当当是那个八千里你要那条家的哭了不是狗用提供你啊那么你啊你唱爱路吧这个爱情才对提供你啊猫要不要离呗这老多钱吧妈妈那样了啊突然在这里有家的那样的你要不要你别明不让提供你啊好你要不要你去了啊这老多钱的提供你我提供你啊妈妈我妈那样我漂亮提供帮我一点那我两毛提供啊猫好的他妈路有得行有得偏嘛？给你搞着呀，谁才搞的？谁为了我们？咱俩的工作。好的，我来加油不？辛苦多好，累到了给啥哩？你呀，再打破问你，是为生片子呀？我有来的。是，对个。我话第一块的，比啥不是我妈妈罗哩？我话耶 ，biography 研究耶，我妈妈没那边喏。妈，我话第二块呗啦。好的，你家比东辉呀没？因那么些离片妈妈，我有来的。妈，我那个没那个，不留牛了妈。哦，不留牛了是不？现在路边也没有包，俺那里领导不包，我比他都新鲜点路，我这样人来这样买包。你那个没得嘛？那是我的那包，老太太你讲的，他那样买包，俺那里我还有钱买的。俺的身上的那包，俺的，我好大买路边新的呀。没事吧，妈妈？我爸爸妈妈你讲没事呀？你没在饭店等你。你们也辛苦多不？对账了，好对账多阿比不？阿弟家咯，放个啥物事？阿啥个人？毛那么你又不中年了啊？是不？我今年几几多阿来？多几年？咦，阿如阿来，哎呦，免费卡不？卡的。这苦多些，突然都无他苦。我话你个家多来钱嘛？突然，为了一毛钱你们啦，别骂你们。过一毛钱过年都没有了。突然生意倒也来，开开心心的。姐姐啊嘞，你那边你有没有啊？姐姐啊嘞，我帮我三亚的家里买啥东西了呗？创业，创业我完全没他个种。第一，我公司的库房太烂没，我只有一万美金钱的，但我上库房没钱的，上路打表吧，没话上买那么他个种。大宝宝，我公司的库房你穷的很啊，创业嘞别麻烦，老老老你钱的说，你老看路要的库房时间不一样嘛？喂。今朝饭呢也要你咪做，一边也忙。等下子一路把我的生意，我上广东路听他们的，啥了到达了，生意他妈忙的嘞，再忙。你把错哎，估计都一万美金就五十六千嘞，没话身上来包门的。嗯，哦，没话了，我一路来几笔钱了。啊，今朝澳洲呢，是阿妈的头钱呢。
မတ်ကြီးရတယ်။ဟွီကျွန်တော်ဦးကြီးတို့အိမ်မှာမနေဘူးဆိုတာဘာကြောင့်မဟုတ်ဘူးနော်။ကျွန်တော်တို့လွတ်လွတ်လပ်လပ်နေကြတော့။အေးပါကွာအေးပါငါသိပါတယ်။ဟောကျော်သွားလိုက်။အောင်မင်းကမုန်းချုပ်စေနဲ့နော်။ဟုတ်။ဦးသားလာ။ว่าเดี๋ยวแท้มาท้าแก่จริงเดี๋ยวแท้สุดแล้วตะคุกๆผิดว่ามาอูซูเลยแท้งชมผิดมาไม่ชินเนี่ยไนหมองจองแล้วตีตาเว้ยตะบ้อก้าวเนี่ยแล้วตีปิ่นเนี่ยสว่าตูเว้ยดิไม่บลูสนใจท้าแล้ววะอะส่องท้าบัวแล้วอะเสร็จไม่เปียวตะคันกันเข้าไปไหนเนาะไนก็เลยมาตูลงมาเลยอะส่องตะคันอ่ะปู่ซูอ่ะหอดตาเว้ยไนก็ถามအထွန်းကကုလိမ်မှာလည်းမနေခြင်းဘူးအဆောင်ကျတော့လည်းအဆင်မပြေဘူးအခန်းကားထားရင်ဒီထက်ပိုဆုံးမယ်အဲ့ဒါဆိုဟာနိုင်ကူညီနိုင်တာတခုတော့ရှိတယ်ကဲပြောပါဦးနော်မောင်လေးမောင်ဝါပြင်သွားလိုက်အောင်မယ်မောင်ဝါဖေးသွားမှုတယ်မြို့တယ်ဟောနေဟိုမောင်လေးဒီမှာနေဖို့ထိုင်ဖို့ကိစ္စကိုမောင်ဝါစီစဉ်ပေးမှာလားကျွန်တော်မှကြာစီစဉ်ရမှာလားမောင်ဝါအောင်မှာနှစ်နှစ်တောင်ကြာမှာနော်ထွန်းမောင်လေးမောင်တိတ်ထင်သေးလုံးနေပြီနော်မောင်ဝါမောင်လေးတို့အားလုံးစီစဉ်ပေးသွားပြီမောင်ဝါမောင်ဝါကျွန်တော်လည်းအားလုံးစီစဉ်မှုပါပြီမောင်ဝါမောင်ဝါတကယ်ပြောရလားတကယ်ပြောတာမင်းကဦးလေးတို့နဲ့လည်းမနေချင်းမင်းကမောင်ဝါအဆောင်မှာလည်းမထားချင်းဆိုတော့အာနေပဲနိုင်နဲ့တိုင်ပင်လိုက်ရတယ်။နိုင်ကသူ့အိမ်မှာလာနေတဲ့။ဗျာ။ဟုတ်။မမနိုင်တို့အိမ်မှာနေရမှာလား။ဟုတ်တယ်။နိုင်ကလည်းမင်းမလို့ဖြစ်နေပြီဥစ္စာ။ဒီအချိန်မှာအကောင်းဆုံးကနိုင်အိမ်ပဲလी။နိုင်တို့အိမ်မှာနိုင်နဲ့တော်တော်ခိုင်မဲ့ရှိကြ။သူ့အတွက်လည်းဖော်ရတာပေါ့။ပြီးတော့မမကလည်းစိတ်ဖက်ဖက်နိုင်ငံခြားကိုသွားရတယ်လी။ဘယ်နဲ့လဲ။မမကလည်းဘာလဲမနေချင်းလို့ပြောမို့မလား။မရဘူးမင်းနေဦးနေရမယ်တကယ်လို့မင်းမနေဘူးဆိုလို့ရှိရင်ငါခီးစုံငါဖြတ်လိုက်မယ်ကုမ္ပဏီကိုလည်းထွက်စားတင်လိုက်မယ်ငါအလုပ်ကလည်းထွက်လိုက်မယ်မှောက်ပါလေဟိုကျွန်တော်မနေဘူးလို့ပြောနေ ਉਹ လားဟုတ်မမနိုင်လို့အိမ်ဆိုရင်ပိုပြီးကောင်းတယ်လို့ပြောမလို့မှောက်ပါမြည်သွားလိုက်မယ်ပြန်လာကြမလားကိုဒီကောက်တင်းမဆက်တင်းမအစင်းပြရတင်းမပြတ်တော့ဒီမှာပဲစီးပွားရေးလုပ်ပြီးချေချမှုစီးပွားတော့ဘောကတင်းမလိုက်တာအစင်းမဖြစ်တော့လားအာဘယ်ရလားကိုတင်းမလိုက်မယ်ဆိုကိုကုံနေရာအချိန်မီဝဲကမ်းပဲကိုတင်းမတော့တန်တင်းပေါင်းများစွာကြာလာပြီဆိုကြည့်အောင်မနေ့မိုးလင်းလဲဒီပင်လဲပဲညာမိုးချုပ်လဲဒီပင်လဲပဲကြာတော့ညင်းွေလာတော့တင်းမလိုက်တာဆန်တဲ့လောက်ရှိနေပြီခုံးမျိုးလဲတခါလေးလွမ်းတာပေါ့ကွာခုံးမျိုးများလွမ်းတယ်ကြည့်ကြည့်ကြကြကိုဝါလေးအလာရုံမှာအားမလားဟုတ်တယ်ဟုတ်တယ်ပျော်ပျော်တင်းလေဟာဗလာကြည့်ရသေးရတယ်မစားခန်းစားတဲ့နှလုံးသားတော့ရှိတာပေါ့ဟေးလွမ်းတက်တယ်ချစ်တက်တယ်တင်းဘောသားဆိုတော့ရေထဲမှာနေလို့ရှင်အရက်တောက်တယ်ကိုုံးမမနေရင်ကဲတယ်လို့ကြားဘူးလေအဲ့တော့ကိုုံးလို့လည်းကဲမှာပေါ့ဟုတ်တယ်ဟာတင်းရလေဟာဖျားပြီးပြီးကြမ်းပြီးပြီးပါဟာမအရက်တောက်တယ်ဆိုတော့လေမိဖြစ်ဆိုဖြစ်တောက်ရတာကိုုံးဘောရောက်လို့ကဲတာဆိုတော့ငါ့မှာအချိန်မရှိဘူးကဲဖို့တော့နော်အမဘီရောက်မှာပဲဖူးစာတင်ရှာရင်ကောင်းမလားလို့စဉ်းစားနေတာ။ကျောင်းဝမ်းမာလာကိုရဲ့။ကောင်းမော်ရောက်မှာဖူးစာရှင်ရှာမယ်ဆိုတော့
နိုင်တို့ကကူရှာပေးရမှာပေါ့။ဩနိုင်မဲကူညီရမှာပေါ့။ဘောဝါနေခဏခဏခီးသွားတယ်ဆိုတော့။နဲ့ဟုတ်ကဲ့အားကူရနော်။ကိုဦးပူးစာရှင်တွေ့ရင်ဝါ့ကိုလည်းဖုန်းဆက်လိုက်အောင်နော်။ဟာဖုန်းဆက်မှာပေါ့။ဟာဒီလူတွေလူရင်းနေနော်။ကိုမဆက်လဲ။နိုင်ဆက်လေ။ဟမ်။ဒါကဘာစကားလဲ။ဘမစကားလीဟာ။စားကြစားကြ哎你呀眼睛不高了你呀。น้าก็จนมีป่ะตัวจนตัวอาจจะไม่มาลูน่าตรีเปลี่ยนล่ะบะพี่เฉยนี่แหละอารมณ์ก้าวมาดิลูน่าရှင်นี่สึกบุญนี่มาสรุปจม้าลาပြောด่าบะရှင်โอ้โอเคเจซุจม้าရှင်จม้าบุญนี่มาโอเคโอเคเนี่ยไปเปลี่ยนเล่นๆเอาไว้ซ่อมเลยก้าวไปกว่ามาดูไอ้ซ่อมๆเนี่ยไอ้หัวฟงแล้วเสร็จยาฟงซ่อมเลยလာလိုက်တက်ပြန်လာတော့ကြာမင်းမနဲ့မင်းအိမ်ပြန်တော့ကြာကိစ္စရှာနေဦးမယ်။ဘာမဟုတ်တာလို့တော့မဟုတ်တာကွာ။ဘင်းတော့အခုကြီးသေးတယ်။ဖျောက်တယ်။အမနဲ့ငါရှင်းပြန်ရအောင်။ကဲဒါဆိုဒီလိုလုံး။ညီမလေးလည်းသူ့နဲ့လမ်းကြုံအိမ်ခါလေးလိုက်ပြန်သွားလိုက်တော့ချက်ပြုတ်စားတောင်းပြီးမှပဲကိုကြီးနဲ့လူချင်းချင်းရတယ်ညီမလေးရဲ့။အမေကညီမလေးဆောက်မှအဆင်ပြေမှာညီမလေးရတယ်။တကယ်အဲ့ငါတော့သွားမယ်နော်။ရှိရပါ့ဒါပေမဲ့အလွန်ကြုံမဖြစ်စေနဲ့လေအခုကចောင်းတက်ပြီးအပြန်ကြရင်ဟိုလျှောက်သွားတိလျှောက်သွားနဲ့အိမ်ပြန်စင်ရောက်လို့ပြန်မလာဘူးဆိုအိမ်ကလည်းဘယ်တော့စိတ်ပူနေလဲဆိုတော့မင်းနားမလည်ဘူးလားမနိုင်ရလေကျွန်တော်ဘာလုပ်နေမလဲမင်းဘာလုပ်နေလဲဆိုတော့မင်းကမင်းသိမှာပေါ့ထုံးခေါင်းကောက်မနေနဲ့ကြည်စမ်းမနဲ့တုန်းကသွားတုန်းကတော့အိမ်ကြီးကလှလှပပတက်တက်ရရကလေးအခုပြန်လာတော့ညစ်ပတ်နေတာပဲဝဝနိုင်ငံညာကိုတွားနေတာနော်မမနိုင်ရဝဝနေရမှာတာဝန်ယူထားတာဟုတ်ကဲ့ပါဗျာဟုတ်ကဲ့ပါအထောင်းမမနိုင်စကားကောင်းပြောနေတာနော်မမနိုင်က
จ้องไปไต่กะกูจ้องตัดเฉยมาจ้องเนี่ยไอ้เนี่ยจ้องทาไปเพียงโอเคเมนทีนี้ตะเนหลงบ่ลุกเข่เลยสุดาไม่ได้เปียเปียช่วยหน่อยครับจนเรียนตะเนก็ไม่เข้าตามาไม่รู้ครับเปียเปียมันมาไหนจนเราเกณฑ์เนี่ยออโต้เตียมาจนเราเกณฑ์เนี่ยออโต้เนี่ยเมียนี่ไอ้มันมูเนี่ยไม่เสียหมดเลยอ่ะเนี่ยจนเราดิเนี่ยไอ้เมนเราจับมาอย่างน้อยสุดเอง จนอดีนายเป้าเงินเยอะสุดเลยเอ็งก็เปลี่ยนเอาไม่ได้แต่ผมว่าจนอไปรับไม่ชอบสุดเลยเดี๋ยวเราแค่ไม่จีดเลยฮึตีจ้าละมันไหนฟงสับมีจีมาเนาะมีเลยจ้ะอืมแต่แกส่วนแล้วปีละวะเบลี่ตุ้มยังกูเนี่ยเรากล้ามาเลยไอ้หลานเนี่ยยอกกระเดียเปลี่ยวมาแล้วล่ะจนอเลยยอกกระเดียเปลี่ยวลงมาเบลี่แต่มันไหนเปลี่ยวก็มาไม่ได้จนอยอกกระเดียสับมีสูบใจมองเลย อเมย์ไม่เพียบเยอะเลยย่าไปโอ้จนเราเลี้ยงเลยว่ะเมย์แต่แม่มาม่าเนี่ยจนเราเก้าสิบจีนุส่งมาแล้วไปซื้อไปแล้วจนเราจีนมีหน้าทองเนี่ยโอ้พี่เราม่าม่าไหนซื้อกูจีนมาหน่อยเนี่ยจนนั่นเราเก้าอ๋อเมย์ตุ้มยาสูเราเนี่ยหน้าทองเก้าสิบเลยว่ะเลยตัวตัวตัวยิ้มโชว์ไปซะเลยพี่ทำไมซ้ำเลยโอเค จ้าลูกชิ้นเนี่ยส่วนนี้มึงเห็นงานเห็นเช็ดไปบ้างส่วนนี้รู้เห็นเช็ดอะไรจ้าโน้มันนี่อันนี้เลยตุ๊ดยาลูกตุ๊ดเราใครมาทำอะไรอ่ะที่มันนั่นส่วนอยู่ไอ้ยาทาร์จันเนี่ยจุดนั้นกูเลยไม่พอดีก็เวลาไม่อยากลงล่างมันนี่ยาเราชิดาเว้ยมามาว่าชิโร่อะมามาไหนเนี่ยไอ้มาเห็นเช็ดสาวจุดนั้นตุ๊ดยาลูกเว้ยโอ้มามาไหนมึงเห็นงานใจเราจุดนั้นตีเลยฮัลโหลตุ๊ดเราใครมากูยี่ต้าวมีร้อ อ๋อหน่วยนาวสเปเลนชาราวเฮ้ยเต้าดูเมียอาลงอาซะจนเลชัดดิอ่ะป้องงานนี่อ๋อมันมีอยู่ละนี่มีบ้านดอมีบ้านกงนุ่งตุ้งเลยตุ้งชีแบบกงนุ่งลงทาร่าสิ่งใดเนี่ยเทนอเทนนาเบ้ไม่น่าเอียทาร่าม้วนนี่บ้านเอ๋ลูกทำไมเอียชัดเดี๋ยวลูกไม่เทงเขาเดี๋ยวเราใครเนี่ยว่าชีร้องอาโซ่เองตุ้งมองมาเนี่ยตุ้งชัดซานี่จ้าเลย อะไรหัวเวลาที่เอาเวลาเต้าตัวเมียสาติกาลีไว้ใครเนี่ยว้าวตัดที่ใหญ่ไม่เอาสาเลยสามาฉันว่ามาม่าเนี่ยจีสุดอ่ะยังอุชาละซาซา ไม่เหมือนงานเลยบ้าไปเลยมันนะซาละเสียไม่เบียบละเขาบ่าวมันไหนใจใจเนี่ยกัดดีเว้ยเดี๋ยวอีมาพ่อกี้อะไรวิวแบบมึงเราไม่จูดานเลยเนาะจนว่าอาจูมันนั่นมันเนี่ยซอยท่าด่าอะไรแบบนี้มันเนี่ยซอยไปดูท่าเลยตัวเราใครท่าละตุ้มยาท่าตลาดซา ชงแกง่ายลาจูออกมาละลาจูมันนี่วันนี้หรอจะเอาเส้นไปตัวเล็กเปลี่ยนอะไรไหมท่องนั่นได้ ได้สิได้สินั่นสุดเลยเข้าไปเลยอ๋ออาจารย์จะไปเอ็งต้องแต่งเนาะผู้ต้อนที่ต้อนเริ่มเนี่ยจ้าละโอเคป่ะพี่มาเลยจะต้อนเราไหมเออเข้าไปเดี๋ยวนี้จะสอบไป
ဟဲ့အော်ဘူကောင်းလာနေရကွာအေးသူ့မမလိုက်ပို့လာပဲဟာဒီကောင်းမနိုင်မစိုးဘူးတော့အမိုက်စားလေးပဲဟာပြောပြီးဆိုပါရင်ဒီဇိုင်းနဲ့ရှင်းအောင်ဟဲ့အော်နေဟာဟိုဝေးရမြင်နေနော်မင်းတို့နှစ်ကောင်ယောက်ျားရဲ့လုပ်နေငါ့ကိုပါရတင်းချပြင်းမဆက်ပါဘူးကွာပြင်းပြင်းလေးပဲတွန်းနေပြီးဟဲ့အော်မင်းမမနိုင်ကြောင်ပြောနေတာမင်းမနိုင်ဘယ်လောက်ချောချောက်လာကြအောင်အမွန်းတင်ပေးနေတာဟုတ်ပါမင်းတို့ကလုပ
ုဆိုရင်မဲ့ငငယ်လေးတဲ့အမအရင်လိုနေလာတာကွာအဲ့ဒါကြောင့်မင်းတို့တွေငရဲကြီးမဲ့စကားတွေမပြောနဲ့ငရဲကြီးမဲ့အတွေ့တွေကိုမတွေ့နဲ့တော့ပေါ့ဟုတ်ပြီအပြောအတွေ့တွေလုံးမနေနဲ့အလဲတက်လုံးမယ်မင်းကအောင်းတော်ညမကိုယူလိုက်အောင်းတော်ကိုမင်းအမကိုပေးလိုက်ခွေးမာသာဒီလိုပုပ်ပုပ်ချာချာညာနေညာနေတာတက်တယ်ဟဲ့လားဖြတ်ထိုးပလိုက်လို့ဟွန်းမာလီမာတော်ရကြီးတော်ကြီးဆုံးလို့တဲ့ဟာဒီောက်ကြီးတွေဟာငါကြီးတော်ကြီးပဲဆုံးနေထားလိုက်ပါတော့အခုနေချောင်းပြောနေတာဟာဟုတ်လားဟင်ဘာတွေပြောနေကြရလဲနင်ရောပြောသေးလားဟင်အေးရောရောဘာမှမဟုတ်ပါဘွာဟုတ်လားအေးရှောက်ပြောနေဘာလို့နင်အကြောင်းဘာမှမပြောဟုတ်နင်ပါစားမလဲပြောရင်လည်းပြီးရောမကူလို့ဆက်အေးပဲမှာတော်ရရဲ့ကြီးတော်ကြီးရက်လေကြတော့မှပဲအမဆက်ပြလိုက်တော့နင်တော့နေเราอยู่ซึ่งก็แล้วชื่อสู่ว่ารีวิวดูตัวคือบาร์มาครับไลน์ดากูจิกูละครับครับกูมีบาร์ขึ้นตอนจี้ๆแล้วก็มาดูทําครับกูโหนายกี้จ้าเลยล่ะจังไม่รู้อ่ะชาบิเม้นายอ่ะออมนี่ซีวายให้ดูนี่ชื่อเดียวผิดฉันอ่ะอะคู่เฉิงที่นายกูนายออมนี่เนี่ยหลุรู้สนใจดีผิดဒီဘွားရဲ့လုံရင်းတွေအခြေချသွားရင်ဒုက္ခနဲ့ဆင်းရဲပါဘူး။ဒီကြောင့်ရဲ့အင်ဂျင်ရဲ့ဂုဏ်သိက္ခာကစောင့်နေတာလည်းဘုံမကြောက်ဘူး။ကြောက်ရမယ်။နိုင်ရင်ထဲမှာနိုင်ကိုချစ်တယ်၊လက်ထက်ချင်တဲ့လူတယောက်ရှိတယ်ဆိုပြီး真的幾個啊我那一地感覺氣度一心撇不過站到了哇都撇別幹你你逼呀呀沒那一地感覺氣度撇不過一心沒站到了是啊徹底了徹底了我阿老沒念了呀啊好的姑娘一過啊離路氣度沒有毛衣說的搞溫秀你的哇毛衣說的一地感覺要過啊呗一地感覺徹底來來站的搞哇หลุไม้หลุบาหลุอถาเนี่ยลงโลอีติกันจောက်เนี่ยแหละตูก็เลยตลอดเอาลาပြောတယ်ตูก็တော့มันไม่ดีဖြစ်နေแหละอีติกันอ่ะตลอดเยตังเงินเลยตลอดเยตังเงินล่ะโอเคคุณนายตลอดเยตังเงินจ้าบาเลยกัวดีกว่างาอุบ่าจွ่นล่ะเนี่ยงาดีกว่าเนี่ยเช่นได้ชิ้นไล่มั้ยอ๋อคุณนายอ่ะแหละบาลุชิ้นมาแหละไม่หมอบูดีกิซาเปียวซิเปียวซิลุโลไม่อยากမင်းမကောင်လဲငါဘာကောင်လဲရှင်းရမှာပဲတော်တော်မင်းဒီကိစ္စဘာမှကိုမပါနဲ့ပြောရရင်အောင်စရာမင်းတော့မလို့ကွာငါဘာကရှင်းလို့ရတယ်ဟုတ်ပါကွာငါကိစ္စပဲငါပါမှာပေါ့မင်းကလည်းပြဿနာမတက်ပဲနဲ့ပြီးသွားရင်တော့ပူကောင်းတာပေါ့
ီသွားတော့လည်းလာလာပါပါအိမ်မှာနေတော့လည်းလာလာပါပါညာစချလာကျေးဇူးတင်ပါရှင်ကဲဒီလောက်ဆယ်တော့အေးလေးနဲ့တောင်းလိုက်ပါဟုတ်ပါရဲ့ကဲဆိုဘာကိစ္စလဲဟောဒီကူတာရုံးနေတဲ့ကူရေဆယ်ဆောက်တာလုံးနေတဲ့လေအဲ့တိုက်လေးတွေအတူတူစားဒါဘလောက်ကြတယ်ပြောပြီးတော့ဘလို့စားစားတိုက်တယ်တာကြီးစီပြန်ပြစီဝင်မယ်ဆိုတော့လည်းကြည့်ရမှာပေါ့ဘယ်တော့လဲကြည့်မလဲ။ဟောတော့ရယ်ဘယ်လိုပြရလဲ။ဘာလို့ပါလဲ။ဒါကတော့ကျွန်တော်လက်ကြည့်လို့ဆက်။နိုင်ကအဲ့ဒီအလှဆက်ပြစီတွေကိုစီးပွားရေးရောင်းနေဆိုပေမဲ့တကယ်တမ်းကိုကိုရန်စိတ်ထဲအောင်ဝါသနာပါလို့လုပ်တာလေ။ရတယ်လေ။အဲ့ဒီကိုသာထုံးပြလိုက်ကအန်ရှင်ပုံစံလိုက်ပါပါရာကုလားကိစ္စလည်းကုလားလုပ်ရမှာတော့ဖုန်းဆက်တယ်။ဘာလို့ကဇင်းလုပ်ပြီလဲ။လိုင်းလုပ်ပြန်ပြီဇင်းလုပ်ပြန်သိပ်ကွာဘူးတဲ့။အဲ့တော့လိုင်းလုပ်ပြန်ပြီမှာပဲအားပြလိုက်ပါဦး။ဝယ်လိုက်ပါတော့ဆိုတာကပြောတာ။ဆေးရဆိုပါ။ဘာလို့ဆေးရတော့လိုက်ဆိုတော့အဲ့ဒါပါ။ဟုတ်ပါ။အော်တော့ခဏအထောက်ဒါမောင်နိုင်ရဲ့တငယ်ချင်းကိုလို့နဲ့အရင်တော့တင်မလိုက်တယ်အခုတော့စောင့်နေလုပ်ငန်းလေးလုပ်နေအတွေ့ရတာဝမ်းသာပါတယ်ဟိုကျွန်တော်ចောင်းစာလေးပါလာလို့သွားလာအောင်မလို့ရှိရဆိုတော့ဘဝလိုင်းရနဲ့နိုင်ငံညာကိုသွားရောသူ့အိမ်ကုမ္ပဏီတစ်ခုနှားခဲ့တာအဲ့ဒါနဲ့အထုံးအကျေကိုရောက်နေတာငငယ်လေးကလည်းမိသားစုလိုဖြစ်နေတော့နိုင်ရသူ့ကိုခေါ်လိုက်တာလေကန်စီလို့တကန်စီလို့ဟုတ်ပါတယ်အဲ့ဒါကိုမှမပြောနာမရှင်အလုံးဝမချက်အောင်သို့တော်ပြန်ကောင်းလာမည်ဘုရားအပြည့်ပြီးတော့ဖေဖေမိတ်ကလေးကိုပါလို့ဟမ်ဖေကအကိစ္စကောင်တော့မိတ်ကိစ္စမိတ်တော်မင်းနဲ့ကတော့နိုင်ငါကားတကယ်ရအောင်ပွဲကောင်းပါလို့ကမင်းနားလေငါလုံးငါလုံးလားမင်းကပြောပြီးမင်းလည်းကိုမင်းတွားတော့တွားတော့တွားရမင်းလည်းတော့ကြိုက်ရမလို့တော့မပါလို့ရှင်တော့တော့ကြောက်ပါအဲ့ကောင်ကဲပါ
老孙，一定搞不了，闹事了嘛！多谢多谢，多谢。这是你的。购物标本也要收银，购物记一嘛。 地产队也蛮难骗的，没别的单子了，好点。下面俺男友都不收了，都把扫毛、清扫房子收了。地产队的路，地产队也诈骗品，慢慢的毛利在那添了，收银的喏。他收银的哪个？俺男友的给吃的。路边的瓜，俺拉的，俺老老不得，比如说十三一比比多，西瓜也得先弄得了。 มาไปดูลูกว่าลูกคุณสิลุงเอ๋ยเขาเลี้ยงมาป่าวเอ๋ยเปล่าเว้ยมามาตุ้มยามมันที่ไกลสินะโซจินโซโอตุ้มยามมันที่ไกลสินะคุณมองยังเลี้ยงกูจีนะไหนไม่มีอะไรเดินมาเนี่ยเยสอะไรล่ะเอ๋ยตุ้มไล่มาหรอตุ้มเนี่ยปัจจุบันงานอะไรล่ะ มาไหนชีมกันมีเล่มกันมีเอาพี่ตัวอะไรทุ่งเองเอ้าเว้ยเมย์มาวันนั้นเราโยกอาชีพอ่ะเมย์เนี่ยดีวันไหนที่คุยพี่ตัวเมย์มาตาวันสิเอ็งเสียงพี่จะเลือกที่ยี่จีเดียวเลือกที่มีอาชีพถ้าเมย์เนี่ยดีเมย์เล็บปัญญาเลือกที่เอาไปเลยวันนี้มาบอกว่าเยสแค่นั้นชกแค่นั้นเนี่ยมันปัตตาเชนซามันเลยกว่าโอเคเอาละมาดูจะเลือก คุณลูกคุณยังด้วยเจสุมยังดีมาเลยคุณเจสุเดียร์ทำยังไงสิครับแกท้องถ้าชิโมชูไม่ซาเลยชกแค่นั้นมาเวลาเลยเวสาอุปยามุเวเนอร์ตุมยังเอาไปเลยไปเอาส่วนเลยราคาได้ไม่พอเนื้อเท่าไรเข้าไปละมาไหนมาไหนเนี่ยเอลิวเนี่ยไปแล้วเราปัดตันเลยลูกจะกระโดดลงอ่ะ พี่จะดูแต่แค่จะอะไรตั้งเงี้ยเจนี่ตัดไปเลยฉันเอาไอ้ดูแต่จีรุ่นเนี่ยเอาไปดีรู้ว่ากูนี่ร้านเนี่ยสู้มาแล้วไม่เอาเพี้ยนเลยตู้สู้มาแล้วก็ไม่สั่งเลยกูบอกว่าเราชกแค่นั้นก็เปลี่ยนคนนี้เพี้ยนช่องดูจี้อะกังเจนี่รู้สิจะน่าเนี่ยเปลี่ยนเลยเหรอ
ခုလဲစခန်းမူနဲ့ကိုဦးနဲ့ရင်းနှီးနေလို့ဒီကိစ္စအဆင်ပြေသွားတာ။ကိုညီတော်တော့ကျေးဇူးတင်ပါတယ်။ဒါပေမဲ့ဒီလိုတမားကိုပြာလုံးအောင်ကြည့်နေတာ။ပြောတဲ့စကားရဲ့လေကြီးလေကြီးနေ။ဟာနိုင်နဲ့ပတ်သက်လို့ပါလာတာတို့ရံဖြစ်တဲ့လှုပ်တဲ့ပို့ပြီးအရေးကြီးတဲ့အလုပ်တွေရှိတယ်ဗားရင်းညာနေလဲ။ကျွန်တော်နားကြမိကတ်။မင်းရလေလေခလေးကြနေရပဲ။ကဲရေမူးချိုးဝတ်စားလိုက်တော့နော်။သွား။ဟုတ်ကဲ့ကောင်းပြီတော့အောင်ပါဟင်အထွန်းလောက်လိုက်တာနဲ့တနေကုန်သွားပြီခုပဲကြည့်လေဒီနိုင်ထိုးနေပြီဘယ်လိုသွားတော့မှာလဲကျွန်တော်ပုံမှာစိတ်ရောကိုယ်ရောနှစ်ပြီးတော့ကူညီပေးရတဲ့အတွက်ကျွန်ကျေးဇူးတင်ပါတယ်ဒီနေ့စူးတ်ကူတက်ဖို့ရှိရဲ့အဲ့ဒါမမလာတဲ့ပြီလားဘမနေမကောင်းလားဟမ်အော်မြူစာဆောက်လွယ်ရေးကုမ္ပဏီကဖိတ်ထားတဲ့အစီအစဉ်လားအဲ့ဒီအစီအစဉ်ကဧည့်သည်တော်အနေနဲ့ပဲတက်ရမှာဒီလိုလုပ်လို့ရမှာလေအဲ့ဒီအစီအစဉ်ကိုမန်နေဂျာဘက်တက်ခိုင်းလိုက်မမနေတိမကောင်းလို့ဒီနေ့အိမ်ပြန်လာလိုက်မမအဖို့လိုက်မလို့ကြာတာရပါလေကွယ်မမအိမ်ရောက်မှပဲ family doctor ကိုအကြောင်းကြားလိုက်တော့မယ်။အော် manager ကိုမမခဲ့တာပြောလိုက်နော်။မမမင်းရင်လည်းညီမကောင်းကိုအိမ်ပြန်သွားပြီလို့ပြောလိုက်ဟုတ်ပြီလား။ဟုတ်ကဲ့